ତମର ପଇସା ନ। କେ ଜାନଛେ, ଦେଖ ତ। ମତେ ବଜା ବୋଲେ ବୋଲେ ବଜାଲି। ନାଇଁ, ହେଟାକେ ବଡ଼ଟେ ମାଷ୍ଟର ଏନ୍ତା। ହଁ, ମାଷ୍ଟର। ମୁଇଁ ନାଇଁ କାଇଁ କରତେ ବଜା ଦଉଛୁ। ବସ୍, ମା ହାତି ବୁଢ଼ିଆ ପିଲାଟେ ଦେ। ବହିରେ ମାମୁ। ମାସୁଲେ। ମାସୁଲେ ରେ ମା, ଅଧା ଯାହା ହେଇଯାଉ। ବହିରେ ଇହାଦେ କାଣା? କାଣା? ହାଇ। ଯିମା। ହେନ୍ତା କାଁ? ହଁ। ଡାଇରେକ୍ଟ ଯିମା? ଆଘା। ଡାଇରେକ୍ଟ ଯିମା ରେ ପିଲେ। ହଁ। ଯିମା। ବହିନି, ମୋର୍ ନାଁ ଗାଁ ଟିକେ ଶୁନବ। ହେଟା ତ ବୋଲଥିନି ରେ ମା। ହେନ୍ତା କାଁ? ତୋର ନାଁ ଗାଁ ଟିକେ କହ ଆର୍ ଯିବୁ ବୋଲଥା। ଏ ମାମୁ ଗୋ। ଏ! ଆଗୋ ମାମୁ। ଫେର୍ ମାମୁ ବୋଇଲା କେ? ମୁଇଁ ନାଁ ଗାଁ କହିଦେମି। ହଁ। ହେଲେ ମତେ ବି ତୁମେ କଥାଟେ କହେବ। ବା, ମୁଇଁ କାଁଟା ଜାନଛେଁ ଯେ କହେମି ତତେ? ତୁମେ ସବୁ ଜାନିଛ। ମୁଇଁ କିଛି ନି ଜାନି ବୋଲି ତ ଏଇ ଖୁନ୍ଦଲା ବୁଲେଇ ହେଇଛେ ରେ ମା, ସକାଲ ପୁଆ ଦେଖୁଛୁ। ନା ଗୋ, ତୁମେ ପୁରା ଇନିର୍ ପୁଝାରୀ ଆଏ। ହଁ? ତୁମେ ପୁରା ଇନିର୍ ପୁଝାରୀ। ଆମେ ପୁଝାରୀ ନା। ଓରେ, କିଏ ଡାକୁଥିଲେ, କାଁ କରୁଥିଲେ, ତୁମେ ସବୁ ଜାନିଥିବ। କିଏ, ମୁଇଁ? ହଏ, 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 ହଏ। ନା, ହେଟା ନାଇଁ ଜାନି ନା ଗୋ। ହଁ। ଏତେ ବଡ଼ ରେ ହେଲେ, ହେତେ ଗଦା ଗଦା ଅଛନ୍, କିଏ ହାତ ଧରଲେ କି ଡାକବା ଯେ ମୁଇଁ ଜାନମି ନା। ସତେ କାଁ? ଏ ମାମୁ, ହଁ। ହେ କେତେ ପଚାରୁଛ ନାମ ମୋହର, ଇ ମଧୁରିଆ ମାମୁ ଶୁଣ ଏଥର। ଛାଡ଼ି ଦେ, ଛାଡ଼ି ଦେ, ଗୁଲା, ଗୁଲା। ଦୁତିକେ ଖୁସି ଭାଇ, ମୋର ଭାଇ, ପାନି ବାଣ୍ଟିଲେ ଏମିତି, ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ ହୋ। ବୁଆ, କେନ୍ ଭାଇ? କାଁ ହେଲା ଭାଇ? ହେନ୍ତା କାଁ? ଇଏ ବାବୁ, ଆଗ ଜାନି ଜାନି କେତେ ପଚାର ହୋ ମା ଢୁନିଆ ମାମୁ ଶୁନ ଏଥର। ହେ ବାବୁ, ହେ ବାବୁ, ହେ ବାବୁ, ହେ ବାବୁ, ତମକୁ କରୁଅଛେ ଲକ୍ଷେ ଜୁହାର ହୋ ଢୁନିଆ ମାମୁ ଶୁନ। ଏ ବୁଆ, ଇ ମୋଟିଆ କାଁ ହଉଛେ ରେ? କାଁ ବୋଲଛେ କି? ଏ ମା, ମୁଇଁ ନାଇଁ ପାରେ ନ, ମୋର୍ ସେନ୍ସଲେସ୍ ଗଲା ନ, ବୁଝାର ଫେର୍ ଟେପନି ଗୁଟେ ଧରି ଯାଇଛେ। ଏ ମା। ଆର୍ ସେ ଫେର୍ କେନ୍ତା ଉତ୍କୁଛେ ଦେଖ। ମା, ମେମା ଟେକୁଛେ। ଏ ମାମୁ, ଜାନି ଜାନି କେତେ ପଚାର ହୋ, ଢୁନିଆ ମାମୁ ଶୁନ ଏଥର। ହେ ମାମୁ, କହିଦେବି ନାଁଟା ମୋହର ଗୋ, ଢୁନିଆ ମାମୁ ଶୁନ ଏଥର। କାହାକେ? ନି ଭୁଲବାରେ ଗାଁର ଛୁଆ। ଏଟା ରିଜର୍ଭ କଲାଟା। ଏ, ଦଲାକ, ଦଲାକ, ଦ। ଦଲାକ, ଦଲାକ, ଦ। ବେଶୀ ନାଇଁ ନ, ଟଙ୍କା 5ଟା ନ ଅଛେ, 5 ଟଙ୍କା ଅଛେ। ହଁ। ଏ ପିଲାକେ ପାରେ ହେଲେ ଭେତା ବୋଲୁ। ବୁଆ, ଦିନକା 10 ଥର କହୁଛେ ନେ। ଆଚ୍ଛା, ଯାକ ସପର ଆଗେ କର। ହଁ, ଏତା। ତତେ ପୋଲିଓ ହେଇଗଲା। କାଁ ହେଲା? ପୋଲିଓ, ପୋଲିଓ। ହେନ୍ତା ନାଇଁ ରେ ମା, ମତେ ଗୁଟେ କଥା କହେବୁ ବୋଲେ ଭଲ୍ ହେଇଯାଏ। କା କଥା? ହଁ? କହେବୁ? ଏ ରହ। ହଁ? ଚାଲ୍ ଦେ। ଝାଲ ଦେବା ନି, ବୁଆ, ହେଡ଼େ ଭିଡ଼ ହଉଛେ। ମା ଗୋ। ଇଟା କେନ୍ତା ଏନ୍ତା ହଉଛେ ମୁଇଁ ବୁଝେ। ରିତେଶ ପଟେଲ। ହଁ। ସେ ଆଜ୍ଞା 10 ଟଙ୍କା ଦେଇଛ। ହଁ, ଦାଦା ବୋଲବୁ, ଦାଦା ବୋଲବୁ। ରିତେଶ ପଟେଲ ବେଲେ ବାବୁ ଛୁଆ ଟିକେ ଅଛି। ଜୁଆନ? ଏ ବୁଆ ଗୋ। ବେଲେ ଜୁଆନ ଆଶୀର୍ବାଦ ତ ଦେମା। ହଁ, ଜୁଆନ ଆଶୀର୍ବାଦ। ହଁ। ସେ ରିତେଶ ପଟେଲକେ, ହଁ। ଇ ମା ଦଶଭୁଜା ଦୁର୍ଗା, ହଁ। ମା ସୁରେଶ୍ୱରୀ, ଇ ମା ମାହେଶ୍ୱରୀ, ଘଣ୍ଟ ଭଳିଆ ଆଉରି ରଖିଥାଉନ୍, ବଡ଼ ଆନନ୍ଦ ହେବା। ହରି ବୋଲ। ମାମୁଁ କହ, बोलो भाई प्रेम से। ରାଧେ ଶ୍ୟାମ। ହେଥିଲାଗି ମାମୁଁ କହ, ମୋର୍ ନା ଶୁଣୁଥ। ହଁ। ଆମର ନା ତ ମୋର ପଞ୍ଚମୀ ନନ୍ଦା ଗୋ, ଆର୍ ମାଲପଡ଼ା ନା ବଡ଼ ଘର। ଏ ମାମୁଁ, ଚ୍ୟାଲେଞ୍ଜ ବୋଲି ପାର୍ଟି ନାଚେ ଆମର, ସୋନପୁରରେ ଆମର ସେଣ୍ଟର। ସତେ କାଁ? ବାବୁ କା? ହଁ। ଇ ସତେ ସୋନପୁର ଆମର ସେଣ୍ଟର। ଏକ ଜନି ବୁଲ, ଦୁଇ ଜନି ବୁଲ। ଏକ ଜନି ବୁଲ, ଦୁଇ ଜନି ବୁଲ, ତିନି ଜନି ବୁଲ, ମନ ଧରା। ଏ ହେ, ଫୁଲଫୁଲି ଦେ ଗୁଭା ଗୁଭା। ଫଲଫଲି ଦେ ଡାଲେ। ଫୁଲଫୁଲି ଦେ ଗୁଭା ଗୁଭା, ଫଲଫଲି ଦେ ଡାଲେ। କଲେ କଲେ କରି ଆଗ ଦୁତି। ଚୁମାଟେ ଦେବୁ ମୋରି ଗାଲେ। ଆବା ମାଷ୍ଟର। ଓ, କରୁଛେ ଯେ। ଶୁଇ ପଡୁଛୁ। ହେଲା। ଏ ମା, ଆର୍ ଗୁଟେ କଥା ରହିଗଲା। ଆରେ ମା। କାଣା ଜାନିଛ? ନାଇଁ ଜାନି। ଏ ଆମର୍ ଗୁରୁ କିଏ ଯେ ଜାନିଛ କାଁ? ଆମର୍ ଗୁରୁ କିଏ ଯେ ଜାନିଛ? ଓହୋ। ଆମର୍ ପାର୍ଟିର ମ୍ୟାନେଜର କିଏ ଯେ ଜାନିଛ? ମୁଇଁ କାଣା ଜାନିଛେଁ, ଆଜି ଲୁ ମୁଇଁ। ସତେ କାଁ? ଏ ମାମୁଁ, ଆମ ଗୁରୁ ଯେ ଆମର ବିପିନ ଜାଲ। ଲେଖିଛନ୍ ଜାନିଛ? ନାଇଁ ଜାନବା? ତୁଇ କିଛି ନାଇଁ ଜାନବାର କାଁ? ଏଟା ତ ହମଲେ ହଉଛେ, ଆରେ ସାରେ, ଆମେ କେନେ ଜାନୁ? ହେନ୍ତା କାଁ? ଇ ଗୀତ ଲେଖିଛନ୍ ଧମତି। ଏ ବାବା, ଛାଡ଼ ରେ। ଇ କାଁ ହେଲା ରେ, ଗାଡଛା? ଇଟା ସିହା ପଟଲା କାଁ କହବା? ନା, ନା, ବଡ଼ ସଦା ପଡ଼ବୁ ରେ ମା। ରାସ୍ତା ପଡ଼ୁଛି ଏଇଟା। ହଁ, ହଁ। ଏଇଟା ଶୁନ୍ ନାଇଁ ପାରି। ହଁ, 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 ସତ୍ କଥା। ସତ୍ କଥା ନାଇଁ ଆଜ୍ଞା। ଆପେ ଆସ। ବୁଆ, ତୁଇ ତ ଏକବାର ଲାଗେ ନଉଛୁ ଗୋ। ନିଜେ, ନିଜେ। ନୀତିଶ ପଟେଲ, ନୀତିଶ ପଟେଲ ଆମର ଟ୍ରୁପକେ ପୁରା ଗୋଟେ ମୁଦ୍ରା ଅର୍ପଣ କରିଛନ୍ତି। ଦୁଲିଆକେ 5 ଟଙ୍କା, ନିଶାନ ବାଲାକେ 5 ଟଙ୍କା, କେଶବ ମାଷ୍ଟରକେ 5 ଟଙ୍କା, ଆର୍ ଆମର ଚାଷା ମାଷ୍ଟରକେ 5 ଟଙ୍କା, ଆର୍ ଝାନ ବାଲାକେ 5 ଟଙ୍କା। ନିତେଶ ପଟେଲ ଦେଇଛନ୍, ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। କିଏ କଲା ରେ? ଠିକ୍ ଅଛେ ବିଜରା। ମାନି ଘିନି କେତେ ଘରକେ ସୋର୍ କରୁଛେ। ନାହେଲେ ତାର କନିଆ ନାଇଁ ହିସରେ କା। କାହିଁ ଗଲା? ତାର, ର, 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 ର। ତାର କନିଆ ଅଛେ କି ନି ନ ଯେ, କେନ୍ତା କରି ଜାନଲା ବୋ? କେ ପତି ସାଥି। ଓ ହେନ୍ତା। ତାର କନିଆ ନାଇଁ ନ ବୁଝୁ ଯେ ହେଥିଲେ ଡାଉଟ ଲାଗୁଥିଲା ମତେ। ଭାଇ, ତୁଇ ସେଟିଂ ସୁଟିଂ ନାଇଁ କରବାର ତ। ଆଜ୍ଞା, ଜୁହାର। କାଁ ହେଲା ଯେ ବିଷ୍ଣୁ ନା ପଡ଼ିଛ? ଆଜ୍ଞା, କାଁ ହେଲେ? ଭାବି, ଭାବି, ଗୋ, ଭାବି, ଭାବି। ଇ ବୁଆ, ମୁଇଁ ଦେଖିନି ଯେ ତା କାବା ହେଇଗଲି ହୋ। ତମକୁ ବି କାବା ହେଲା ତା ଲାଗୁଛେ। ଇ ବାବା। ଏ ବୁଆ, ତୁଇ ହେନା ପୁଚକି ବୁକା। ଇ ମାମୁକୁ ମୁଇଁ ନା କାଁ ଶୁନଲ? କାଁ ବୋଇଲ ମା? ଆର୍ ଗୁଟେ ନା କହିଦେମି। କେନ୍ ନା ରଖିକାଲି? ବା? କେନ୍ ନା ଅଛେ? ପେଟି ଥି। ସେନେ? ଆଇରନ୍ ମାରି କରି ଥୋଇ ଦେଇଛେ। ଚାବି କିଏ ରଖିଛେ? ଚାବି ମୋର୍ ଭତା। ଦେଇଛେ? ଖୋଲ ଯାଏ। ଓରେ ମା ବୁକା, ଆଗୋ ସହିତତି ବଳି ମଲା ମହତାଇ ଗଛର ମନ ପରିସ୍ଥିର। ଆଗୋ ସୁରେଶ ଗନ୍ଧର୍ବ ମୋହର ପିତା ଯେ। ଆଗୋ ସୌଭାଗ୍ୟବତୀ ଯେ ମୋହର ମାତା ଯେ। ଇ ବାବୁ, ସେ ସତ୍ୟ ଯୁଗରେ ଯେତେବେଳେ ସାଗରକେ ମନ୍ଥନ କରେ, ସେତେବେଳେ ମୁଇଁ ଜନମ ହେଇଛେ। ବୋଇଲେ ମା ବୋପା, ଆଗୋ ସନ୍ତତି ବଳି ମଲା ମାତାଇ ଗଛର ମନ କରି ସ୍ଥିର। ଆଗୋ ସୁରେଶ ଗନ୍ଧର୍ବ ମୋହର ପିତା ଯେ। ଆଗୋ ସୌଭାଗ୍ୟବତୀ ଯେ ମୋହର ମାତା ଯେ। ଇ ମାମୁ, ଇ ବସୁ ବିଦ୍ୟାଧର ବରଗା, ମୋର୍ ବରଗା, ମୋର୍ ବରଗା ଢୁଲିଆ। ବସୁ ବିଦା ତୋର ମୋର। ଏ, ଜୋରସେ ବଜାଅ, ଜୋରସେ ବଜାଅ, ଜୋରସେ ବଜାଅ। ମୋର୍ କାକା ଆଇଲେ ଯେ। ଆଗୋ। ଆଗୋ ବାବୁ, ସେ ମୋର୍ କାକା ଘରେ ଅତା ବିଆନ ଦେଖି ଆଇଛ। ଦେଲି। ସେ ମୋର୍ ଭାଇ ଘରକେ, ସେ ମୋର୍ ଝିଅ ଘରକେ। ନମସ୍କାର। ହଁ ଯେ। ଆଉ ଗୁଟେ ଆଜ୍ଞା ଘରେ ସେମାନେ ବି କାକା ହେବେ। ବେଲେ ସେ 2 ନମ୍ବର କାକା ଘରେ ବି 50 ଟଙ୍କା ଗୁଟେ ଦେଲି। ତାକର ପୁଅ ଝିକେ, ତାକର ପରିବାରକେ ମା ସୁରେଶ୍ୱରୀ, ମା ଦଶଭୁଜା ଦୁର୍ଗା, ଏନ୍ତା ଘଣ୍ଟ ଭଲିଆ ଉଲି କରି ରଖିଥାଅ।